ပရိသတ်များအားလုံးမင်္ဂလာပါရှင်။အော်ပရာဟန်တာချန်နယပရိသတ်များအားလုံးကိုပြန်လည်ကြိုဆိုပါရစေ။ဒေါရင်းဇလန်ကောင်းလေးတွေကိုတင်ဆက်ပေးနေတဲ့ကျမတို့ချန်နယဒီကနေ့ပရိသတ်များအတွက်စာရေးစရာထောင်မူကြီးတင်ဝင်ရေးသားထားတဲ့လူဝင်စားဇလန်လေးရဲ့အခန်းဆက်ဖြစ်တဲ့အပိုင်းလေးကိုတင်ဆက်ပေးမှာဖြစ်ပါရစေ။ဇန်ခွဲ9ကတော့အစွန်ဆုံးဖြစ်တဲ့အတွက်အသွာလာခက်ခဲပါတယ်။ဒေါ်ယာဒရိတ်ဇန်ရဲ့အန်တရရှိခြင်းဇန်ဆောင်တင်းရတော့ပရှူတင်ကြနေတရှိတာကြောင့်အဆောင်တာဝန်ကြားရဝန်ထမ်းနဲ့ရဲဘက်တွေကြားရှိမမြင်ပါဘူး။ပြားနာလို့၎င်း၊မနေရဲလို့၎င်း၊မကြာခဏလူပြောင်းပေးရလိမ့်ရှိ။တဲဆောင်ဝန်ထမ်းနဲ့ရဲဘက်တရတပတ်တစ်ချိန်ရိတ်ခါထုတ်ပေးရပြီးစီအောင်ပင်ပြက်စီးမှုတိုးတက်မှုအစီရင်ခံစာရီကိုလည်းရိတ်ခါလာထုတ်ကြတော့တပတ်တစ်ချိန်စခန်းရုံပို့ရတယ်။အောက်ကျိုင်းစခန်းမှာတော့ရဲဘက်အင်အား400လောက်ရှိလို့ဇူယုံဝန်တွင်မှာတော့ဘားတိုက်ရှည်ချင်းလေးလုံးတိစောက်ထားပါတယ်။တဆောင်မှာတော့တရားစီရတယ်ဝန်ထမ်းအင်အား50လောက်ပဲရှိတဲ့အတွက်လုံဆောင်ရေးအရာစုချုံးဝင်းကိုတော့ဝန်ထမ်းအင်အားရိုးပတ်ပြီးတော့တိစောက်ထားတယ်ဘူးတကားမှာတော့နောက်တန်းတက်ကြွချင်းခွဲမှုဥဆုံးမြန်လဲရှိတယ်အရှိဘကုံးမမှာကြတော့လုံထင်းရဲတရင်ရှိပါတယ်တစ်စိတ်တစ်စိတ်ဖြစ်တယ်လူ10ယောက်ပဲရှိတယ်ငပြားထူထပ်တဲ့ဒေသဖြစ်တော့နေ့စဉ်စေယုံလိုက်ရှာတဲ့ရဲဘက်က50လောက်ရှိတယ်စေယုံကတော့စခန်းမြောက်ဘက်တောင်ကုန်းပေါ်မှာရှိပါတယ်။စေယုံနဲ့နီးတော့အောက်ကျိုင်းမှာရှိတဲ့အရေးပေါ်လူနာတွေအတွက်ကတော့အာကိုအားထားစရာပါပဲ။ပါစီပါညာစခန်း၊လဲမော့အော်ကြီး၊ဟတ်စတင်စတဲ့စခန်းတွေမှာရှိတဲ့လူနာတွေအတွက်ကတော့တော်တော်လေးအလန့်ဝေးတယ်။အရေးပေါ်အချိန်လေးဆိုရင်တော့လန်ခီမှာတော့ဖိတ်စင်နာကများပါတယ်။နောက်ပိုင်းကျတော့အော်ကြီးနဲ့ဟတ်စတင်စခန်းတွေမှာတော့စေယုံနဲ့ပေါ်ပေါက်လာတယ်။နေ့စဉ်မှာတော့စေယုံလိုက်တဲ့သူစေနာသူနဲ့နောက်တန်းထမင်းချက်ဖို့ကြီးအတွက်ကတော့လူတရာလောက်အင်အားတွေကရှေ့တန်းလုပ်ငန်းခွင်ကိုမစင်းနိုင်ပါဘူး။တကယ်တမ်းနေ့စဉ်အလုပ်စင်းနိုင်တဲ့အင်အားကတော့300လောက်ပဲရှိတယ်။ဧက100လောက်စိုက်ခင်အတွက်ပေါင်းချန်ရှင်ချင်းအတန်းလိုက်ဆယ်ပေကွက်အပြောင်ရှင်ချင်းစီယုံစံနဲ့တောဆက်ကြမီတာလမ်းဖောက်ချင်းစီယုံပင်တွေကိုတော့ဓာတ်မြေဩဇာကျွေးချင်းပျက်စီးပင်တွေကိုစစ်ဆေးပြီးတော့အစားထိုးဖားထီးစိုက်ပျိုခြင်းစသဖြင့်နေဆံလုပ်ငန်းတွေများပြားပါတယ်။မောများတဲ့ဒေသဖြစ်တော့စံတစ်ဖက်ထိတ်ကနေတစ်ဖက်ထိတ်ကိုပေါင်းမြက်တွေရှင်းတာနဲ့ပထမစတင်ပြီးတော့မှရှင်းလင်းတဲ့ဘက်ကတော့ပေါင်းမြက်တွေကထူထပ်စွာနဲ့ပေါက်လာပြန်တယ်။ပေါင်းမြက်တန်တရားကြီးကတော့လဲနေပါတယ်။ကော့တောင်မျိုးရာသီဥရုကစောင်းရာသီမရှိ၊နှွေနဲ့မိုးပဲရှိ။နှွေဘက်ဆိုရင်တော့မိုးရွာတယ်။ပူအိုက်ဆစ်ဆိုတဲ့အီကွေတာရာသီဥတုမျိုးဖြစ်ပါတယ်။စီယုံခင်အတွင်းမှာရှိတဲ့ပေါင်းမြက်တွေကတော့နိုင်အောင်မရှင်းနိုင်ဘူးဆိုရင်ပေါင်းမြက်တွေကိုအတိုက်လုပ်ပြီးတော့တောဝက်အုတ်တရားခိုးရင်းစီယုံပင်ကောင်နုနုကလေးတွေကိုကပ်ဖြစ်စားတော့တယ်ဖြူနဲ့တောကျွတ်တရားလည်းအဲ့ဒီအတိုင်းပဲအဲ့ဒါကြောင့်ရုံးလုံငန်းပြီးစီးသွားပြီဆိုတာနဲ့မနှက်စင်းနိုင်ကြုံရင်စနှုတ်နဲ့နောက်တန်းတက်ကြွကြီးဦးထွန်းမောင်တို့ရိုက်ဘတ်တနက်ကိုစီထမ်းလို့လုံကြုံရင်းနဲ့တောတရိဆန်ကောက်ွယ်ဖို့အတွက်ကွင်းစင်းပြီးတော့တောနဲ့လက်လေစစ်စင်ရတယ်ဘိုးဖြူဘိုးနီခွေးညင်တော်ကတော့နောက်ကတကောက်ကောက်လိုက်တယ်နေစံတော်မွေးကြီးတွေကြီးပေါက်ကလေးတွေတောဝက်ပေါက်ကလေးတွေဖြူကောင်းနေနဲ့တောကျက်ကြီးတွေကိုတော့တက်ခွဲရဲဘတ်တွေပေါင်းရှင်းနေရင်းနဲ့ရတတ်တယ်လို့ကျွန်ုပ်တန်းတက်ချက်ကြီးဦးထွန်းမောင်တော်ကလည်းနှစ်ရက်ချာတခါဆိုတယ်လို့တောဝက်စီတွေကိုပြက်ခတ်ရတဲ့အတွက်စကမ်းမှာတော့ဝန်ထမ်းရဲဘတ်တွေအတွက်ကအသားဆိုရိတ်ခါမပြတ်တယ်လို့ကျွန်ုပ်တို့အနေနဲ့ကလည်းတောလိုက်မှုဆိုဖြစ်မှမသိဖြစ်လာတယ်။ယနေ့အလုံနာနေရင်းနဲ့တင်းငွေနေဖြစ်ပါတယ်။ဇီယုံတဲခုနှစ်တဲနဲ့တောင်ရဆိုင်ခင်ကတက်ကြည်ဦးဝင်းမောင်တို့ကတပတ်တခါရိတ်ခါထုတ်ရင်းလုပ်ငန်းတိုးတက်မှုအချိန်နည်းအစီရင်ခံစားတင်ရတဲ့နေ့လေးဖြစ်တယ်။ယမနေ့ညနေကတော့ရဲဘတ်မုတ်ဆိုးမောင်ကြီးရဲ့နင်းကားမိထားတဲ့တောဝက်ကြီးကိုကျွန်ုပ်သွားရောက်ပြီးတော့ပြက်ခတ်ရထားတဲ့အတွက်စကန်းနဲ့စီယုံတဲရီမှာတော့ရိတ်ခါ6ပြင်ရိတ်ခါဆိုအသားထုတ်ပြီးရနေ့လေးဖြစ်ပါတယ်။စကန်းဝန်းအတွင်းတော့စုံညံပြီးတော့စီကားနေတယ်။အဲ့ဒီအချိန်မှာတော့ဂျန်ခွဲ9စီအောင်တရာနေတက်သားလာမောင်နဲ့ရဲဘက်နှစ်ယောက်ရိတ်ခါလာထုတ်ရင်းနဲ့ကျွန်ုပ်ကိုတင်ပြဆရာရှိကြောင်းတက်ကြကြီးဦးထင်းမောင်ကနေသစင်တင်ပို့ပါတယ်ကျွန်ုပ်ခေါ်ယူတွေ့တော့လာမောင်ဘာကိစ္စတင်ပြဆရာရှိလဲဆရာကျွန်ုပ်မိသားစုရဲ့မိဘတွေကလာမယ့်အင်္ဂါနေ့မှာကော့တောင်လာမယ်လို့စာရပါတယ်အဲဒါကြောင့်ကျွန်ုပ်နောက်တန်းပြန်ပြောင်းပေးဖို့နဲ့အင်္ဂါနေ့မနေ့မှာကော့တောင်မျိုးကိုစင်းကြဖို့ခွင့်တောင်းတာပါအေးအေးငါစီစဉ်ပေးမယ်အင်္ဂါနေ့မနက်6:00တန်းစီမံအမိလာခဲ့။နောက်တန်းပြန်ပြောင်းပြီးတော့လူလဲဖို့က
ခီးသွားခွင့်ပြုမိန်လဲလာယူဒါနဲ့ငါ့ကိုဇံဖန်းရွာဥက္ကဋ္ဌကတိုင်နာတာရှိတယ်မင်းတို့တရားတော်ဟုတ်ချင်မှဟုတ်မယ်ရဲဘက်နဲ့ဝန်ထမ်းတွေတီဟိုတီနဲ့ငရုတ်ကောင်းတွေကွန်တီတွေကိုခိုးခူတဲ့ကိစ္စကြွေကြောက်လောက်ကောက်တာကိစ္စမရှိဘူးတဲ့အပင်မော်တက်ပြီးတော့ခိုးတာတော့မကြိုက်ဘူးလို့ပြောတယ်ဒီကိစ္စကိုစဉ်းစားမှာသူတို့ကတရားစွဲရဆိုရင်ခိုးမှုမြောက်တယ်သတိထားပါဟုတ်ကဲ့ပါဆရာလမ်းမောင်တို့ဘွဲကစခန်းကနေခြံခွဲခုနှစ်ကိုအပြန်မတော့သူရဲ့တပည့်ရဲဘက်ကြီးနှစ်ယောက်ကရိတ်ခါထုတ်တေကိုထမ်းပိုးလို့လုံထိန်တက်တာမြင့်ဆွေနဲ့လှဖီတို့ကလိုက်ပါသွားတာကိုတွေ့ရပါတယ်အကျဉ်းဌာနဝန်ထမ်းတွေနဲ့လုံထိန်ရဲတွေကတော်ရတောင်းတွေကနေဘဝတူအပေါင်းတင်နေဖြစ်တယ်နောက်တနေ့မနက်တန်းစီရဲ့အချိန်တော့နောက်တန်းတက်ချက်ကြီးဦးထွန်းမောင်နဲ့ဇီယုံတဲခုနှစ်မှာတာဝန်ကျတဲ့တက်တာလမောင်တယောက်လုံထိန်ရဲတက်တာနှစ်ယောက်နဲ့အတူရမနေ့နေ့လယ်ကလေးကထွက်သွားကြတာပြန်မလာသေးပါဇီယုံတဲမှာတော့တာဝန်ကျတဲ့ရဲဘက်ကြီးနှစ်ဦးကတော့လာရောက်တင်ပို့ချောင်းတိုင်ကြားလာတာဖြစ်ပါတယ်ရဲဘက်ကြီးနှစ်ယောက်ကတော့ကျွန်ုပ်ခေါ်ယူပြီးတော့မေးတယ်တက်တာလမောင်ပဲစင်ကစပြီးတော့ပျောက်သွားတာလေမနေ့ကမနေ့ပိုင်းကမင်းတို့ဆရာတပည့်တွေစခန်းမှာရိတ်ခါလာထုတ်နေသေးရဲ့မလားဟုတ်ပါတယ်မနေ့တော့ရိတ်ခါထုတ်ပြီးတော့အပြတ်မှာလုံထင်းရဲဘော်နှစ်ယောက်ကလည်းကျွန်တော်တို့တဲကိုလိုက်လာပြီးတော့ဆရာလက်မောင်နဲ့အတူအရက်တောက်ကြပါသေးတယ်စခန်းကဝက်သားရလို့ကျွန်တော်တို့အမီးလုပ်ပေးပါတယ်အရက်တောက်ပြီးတော့ဆရာလက်မောင်ကနေ့လယ်စာပြန်စားမယ်ဧည့်သည်နှစ်ယောက်စားပါပို့ချက်ထားဆိုပြီးတော့ထွက်သွားကြတယ်အခုမနက်တရားတော့ပြန်မလာလို့တည်င်းပို့တာပါဆရာကြီးမနေ့ကလေးကမင်းတို့ဘာဖြစ်လို့တည်င်းမပို့တာလဲဆရာလာမောင်တော်ကဒီလိုပါပဲဆရာကြီးအဖွဲနဲ့ထွက်သွားရဲဆိုရင်မိုးကြီးချုံမှပြန်ရောက်လာတတ်ပါတယ်လက်နက်တရောပါသွားလာမပါပါဘူးဆရာရိတ်ခါလာထုတ်တဲ့နေ့ကဆရာလာမောင်ကိုင်းတဲ့ရိုက်ဖက်ကြီးကိုနောက်တန်းပြောင်းရတော့မယ်ဆိုပြီးတော့ဆရာတက်ချက်ကြီးဦးထွန်းမောင်ကိုအတ်သွားပါတယ်အဲ့ဒီနေ့တော့လုံနေရဲဆရာတွေလည်းတနက်ယူလာတာမတွေ့ပါဘူးဒါဆိုရင်တော့ဒီကောင်ရွာထဲမှာဖဲဝိုင်းမှာလားတနေရာဖြစ်နေမလားတခုခုပဲကျွန်တော်ချက်ချင်းလုံထိတ်စခန်းကိုသွားပြီးတော့မေးမြန်းစီတော့လမောင်နဲ့အတူပါသွားတဲ့လုံထိတ်သက်သားနှစ်ယောက်လည်းပြန်မရောက်သေးချောင်းသိရပါတယ်ဒီနေ့လုံထိတ်စခန်းကတက်ချက်ကြီးနဲ့လုံထိတ်သက်သားနှစ်ယောက်ကိုတနက်အပြည့်စုံတက်ဆင်ပေးလို့လကောင်းကျွန်ုပ်နဲ့တက်ချက်ကြီးဦးထွန်းမောင်တက်ချက်ဝင်းတင်တို့ကရိုက်ဖက်တနက်ကိုကိုစီချမ်းလို့အမဲလိုက်ခွင်းနှစ်ကောင်ကိုခေါ်ရင်းနဲ့စီအောင်ခင်အမတ်ခုနှစ်ကိုချီတက်လာခဲ့ပါတယ်။စကန်းရဲ့အထွက်မှာတော့စီအောင်စယုံတိဆောက်ဖို့အတွက်မြင်းနေရတိုင်းတာနေတဲ့အင်ဂျင်နီယာဦးညံဝေတို့အဖွဲ့နဲ့တွားတွေ့တယ်။ဦးညံဝေကတော့ကင်မရာလွဲလို့လိုက်လာတယ်။စကန်းရဲ့ခြံခွဲအမတ်ခုနှစ်ကိုနှစ်မိုင်လောက်ဝေးပြီးခြံခွဲခုနှစ်ကတော့တောင်ပြောင်တောင်ကိုတစ်မိုင်လောက်ဝေးပါသေးတယ်။အမတ်ခုနှစ်စီအောင်တဲကိုကျွန်ုပ်တို့ဆက်စီလမ်းမောင်ရဲ့အသုံးဆောင်ပစ္စည်းတွေအားလုံးရှိတယ်ကျွန်တော်တို့စီယုံခင်းကိုဖြစ်လို့ပရှူတိဟိုချန်နေဘက်ကိုဝင်နေခြုံကြုံခြုံကြားတနည်းမှမကြမ်းပိုက်စိတ်တိုက်ဆစ်စီအမဲလိုက်ခွေးရရလဲအနက်ခံနေတဲလွန်စာလဲမတွေ့ဘူးတောင်ပြောင်တောင်ချီရောက်တော့လဲခွေးရရအိုးတယ်အပုတ်နဲ့လဲရတယ်ဒါပေမဲ့တောင်ချီပက်လဲနေတဝါရှာလဲဆိုရင်မဲ့လဲမတွေ့ဘူးနေလဲစာစားချိန်ကျုံလာလဲဆိုပေမဲ့အเจ้าမထူတော့ကျွန်တော်တို့စခန်းကိုပြန်နေနေလဲစာကိုစခန်းမှာစားပြရနေပါစီပညာစခန်းအုပ်စုထောင်ပိုင်ဦးဟံမြင့်ထံကိုဆက်သွေရနှင့်ထူးခြားဖြစ်စဉ်ကိုအစီရင်ခံပြီးတော့ပို့လိုက်ပါတယ်။တနင်္လာနေ့ညနေဆောင်တဲ့အထိတည်င်းထူးမရပါဘူး။အင်္ဂါနေ့ညနေဆောင်မှာတော့ပြောင်စုံနေတဲ့တက်သားလမောင်ရဲ့မိဘနှစ်ယောက်နဲ့မိသားစုတွေကစခန်းကြုံကားနဲ့ရောက်လာတယ်။လမောင်ရဲ့မိသားစုကအလာလက်မှာတော့လမောင်ရဲ့တည်င်းကိုကြားလာကြောင်းအိမ်မက်လည်းမကောင်းတာနဲ့လမောင်ကိုအ мян ဆုံးရှာဖွေပေးဖို့အတွက်ဟိုရပြီးတော့ဝိုင်းတောင်းပန်ကြတယ်။ကျွန်ုပ်ကလည်းစိတ်မကောင်းစွာနဲ့ဧည့်သည်တွေကိုနေရာထိုင်ခင်းပေးလို့ကြွေးမွေးဧည့်ခံတယ်။စကားတစ်ခုလုံးကတော့စိတ်မကောင်းကြအောင်။လာမောင်တို့ရမိသားစုရောက်လာကြတော့ဂျန်ခွဲခုနှစ်ကတက်တာလာမောင်ရဲ့ပစ္စည်းတွေကပြန်လဲသိမ်းစီပြီးတော့ကျွန်ုပ်ရဲ့ရုံစတိုခန်းထဲမှာတင်ထားလိုက်ပါတယ်။ညနေ9နာရီအချိန်မှာအောက်ကျစခန်းစည်းရုံကဈေးမူဝင်းနိုင်ကျွန်ုပ်ရဲ့ရုံခန်းရောက်လာတယ်။ကိုဝင်းနိုင်လာထိုင်နေဗျာဘာကိစ္စအကြောင်းထူလဲ။ဆရာကျွန်တော်အခုပဲလဲမောကုတ်ကဲမှုတောင်ဝန်ခံရုံးကနေစေးရီထုတ်ပြီးပြန်လာတာဂျန်ဖန်းတောင်ရွာကလက်ဖက်ရည်ဆိုင်မှာခဏနားပြီးတော့လက်ဖက်ရည်တောင်းတုံးပရှူးလူမျိုးအချင်းချင်းပြောတာကြားတယ်ဗျာကျွန်တော်ပလီပလိုင်းရွာမွေးတာဆိုတော့ဒေသခံပရှူးစကားကိုကျွန်တော်နားလေသူတို့ပြောတာတောင်ပြောင်းရှိုးထဲမှာဝန်ထမ်းတွေကိုတတ်ထားတယ်လို့ပြောနေစရာအဲ့ဒါဆရာတို့အမြန်ဆုံး
多少人都追命来追，俺的天老婆了，结束这么的过问呐？都说这么的过问呐？昨天前不老说的那，昨天俺老弟在，这脑壳被龙天爷的呢，一见乌鸡问那那帮不要，上回也陪我来帮忙，那么农民打算来上你家呗，身边阿婆表，但那之前虽然得亏得在，稳定的，然后东阳过来那臭皮路，龙天是看俺得在之内，这大内要追过可比。 就将表表路，人类证明的没来亏的干过话，特别来办。伢个让毛三表那边说，我那里有么看路的没？都给俺问那亲戚给三表找的包包哪里的？这次没记得到嘞。伢个的偏偏的忙没来。这老多啊，没一来没三来，下坡也不会变那个三表人。伢个那老马肉亏样，等我咋样不要？下坡也不会变样来。 真的别买那的，别过了，每个月的老差不要挨个呢。各位的，追开那边，追的是呀。你那么干么子啊？那个那边就都不要贸易那摊的特产在，我为啥来吃不要？俺看旁边的那边是肉的是呀。张表姐也说了嘛，什么没有你这往往那摊的，俺不能拿出来呗。下一买来亏的，俺能看不要上不要呗？给，今天就回来别买多呗。 俺哪有人能啥家到家？只能往那土家边上先看啥野不要，八十八年是看，二十长万只是有的真不完美。老毛也没打算是看我，上哪来你妈罗？老毛如果上回对象不得准，再三姐妹啦，只能搞了伢人精。土家边上我一见从十六，八十八年二十长万只听我，一十八十大年的真不来摆，十大别妈罗。 长白子乌黑的那牛杂烧上，只能够让我们那旁边那叔叔，看见伢个大路，这帮没得进步，今年也没帮水不呢，得得一头茶的烧回不，这样来也没得水不呢，是看张文看长白子呢，过大庙啊张文是对的，烧水来的清气，看见伢妈上山不，牛杂坏，就在这些看啥伊大钱，老毛也没打算呢，伢啥啥人。 那等阿伯子，明天把门那叔叔开车铺，先生真的阿伯妈罗，伢说的哪一招嘛呗？不要失口，俺们家单位路一样问的，特别美，这招呢一没表过，俺也阿妈罗是搞表的呢，我可不肯定你有在，阿拉伯，俺没来亏那高爷，什么表乌蛋过来在，上课上单场亏那高呢，把瑞俺老少呢的来没得，只能俺那真没有水路，让俺吃苦生活吧。 奥特马罗单场啊，每块通常的是为那么，我都拆了。俺没来亏那干我不得草牛路是干不了主意，还搞单场。伢说的那样偷了没？没把人弄你啊嘞？啊，哥前天没得了。这亏那干完来，哥今天把不着你啊嘞？小看俺变钞票，这个被他了瓜，没老板的事啊。只能走了了，这亏那干破漏你了。小是就看你妈拆了，老妈也不是为啊，啊等你穿的耶。 亏了伢嘞，一些伢嘞，老意思是没挨不差哦呢。是啊，一夜别买输了，只能多肉炒蛋呢，是啊。没养好低保单上耶，亏了伢爸爸多挣的水，没得干活没白了，偏没拉瓜，给这干活俺真赚了没。没挨也无所谓，破呀，谁不见过可以挨包瓜，好给娃子呀。单上俺罗，上个这干活没伢呢，只弄那亏那个偏我出的，是看这苦劳真心的别买。 拉着钱背里要了大嘞，刚给爷妈罗带你养没事，这个来瑞，俺来养你来家嘞，谁把爸带俺为妈罗，伢是那单场靠单子，跟他妈的奴家呢，只能够说，苏州文有百病，干死吧，俺没来亏那搞只能够被伢钱养路，这搞搞来的，只能够破几百个绕着，单场都要破到奴来单子来，拉面，拉面，吃哦哈。 我用看啊，单上那朵蜡笔又一百哦，一百蜡笔，单上也八百六嘞，老八卦。上个要么表表妹，你来喽。只能那亏那个话，是看我是谁不要，阿爸爸多少笔，上看别人来的。单上我阿婆要笔，就让亏那个别人拿来。只能够让每个人一票多少，得送的呀，一张张，人都拿给办。你是有朋友，上看阿婆他妈，只能也应是是外婆话呢，妹妹应该哩。 冲大不要，阿婆他妈若看东看西。
Siyong Siyong Siman Gengani. Engineer Unya Waya Takani. Me ain't a no ni yagrian zamaro. A can't carbashi. Shadi Uru Bulone. Brand a gun upon a drink a car. Puinle be your 80. A can't carwa maro. But so anagwane. So the ainzi. Let's a galio whistle tire, Ludia. Tanoko sounds in it a dreamy. Me out to be tar tanoka. None of the day could come to yabo. A yebo case ashilo. The temple would that's a utama. Tano and nogo. Sound a yellow user or a yari young up can it tie. Utama, pakesale. Tano mimian bureau. A yari anna. Lenny dam your sway bureau. Grandpa was in it. But do mamma do you. Utama, utama. Tano subio coro. A boram in a sense I come out any day. Engineer Unya with the car when we are to lie. Out as you can sound than sound like a pit and I. See ya, Papsilone. Uto mamma. Pavio Zashiro lemmatiu. So no come on my last only. Pure pure Bolivia. Say ye. That's at the Uta mawa. Say ye, eh, Malibia. Nabati malaba bo, say ye. Show and the carrier let to know at these are by tie. So no, no be the car when be ma. A portello yamali. Aro Unya we are. Say good day way. A mamma biromia, shall tell Lara, Timinadri. Mabu, do not a detail drill, I debia. That's a tea utoma with a peso and nequatine. So say, let's a car, eating a wood eye. Say, let's talk a yarn in a dure. But a talk a yarn let them tell. Say, eh? Do not a yarn or talk a yarn. But do she male la mabo? Do what a saint, Elysia? Do some out then tell ye. May a swell any down, Pima, get kept your eight. No name Unya we, out go see, Ginsa be up there 80. Quinna gang out of Gountown Zee be up there 80. No amy martin hobble, a day tango or drill lady. I look out to mamma wuzoe, but do lay, so no madrid at all. Then sound beyond the low, Lama soe, to no go, beyond the other sound the yashi lope at me. To no an army is over me, down lance a domishi bow. A can't a gob yam a paper in a go die, then be up a lady. Bama temapipo. นกโกไหนมาตะยีนูรอริจนุมญนาติพะยาวะผู่ปิ๊อตะเม็นจอซาโลถั่วลารอญาริยาโจตินซีซั่นทาเรตะจัจจีอู้ถั่วมาเนตะจัจเตียนเวอปาเวนันตะสิทธิ์ตะสิทธิ์ลันนกโกซีเนซ่องซ้ายเนจาบายจนุตุมะเนช่องนายีตองเซมะเนมารอสะคังกะควินะกองเนอะดูถั่วลายซีออนเคเนยอเพ็ดอะซงซงฉันคุณะโกจอบิยะนอกดอปะชูตีโฮดออะตรีนเวนลาเกจาย ကွင်းနကောင်ကတော့လမ်းတည့်ရဲ့အလားရှေ့ကဦးဆောင်နေစီယုံဆက်ယုံအင်ဂျင်နီယာဦးညာဝေရလေစိတ်ဝင်စားတဲ့အတွက်ကင်မရာတလုံးကိုဆွဲလို့လိုက်တယ်လမ်းခီကိုမှတ်တမ်းတင်တယ်တောင်ပြောင်းတောင်ကြီးကိုအဝေးရနေလမ်းပြီးတက်ပေါ်ရိုက်တယ်ကျွန်ုပ်ကတော့မြေပုံဆွဲလို့တေးထားတယ်မနက်ခင်းအလင်းရောင်ကောင်းကောင်းရတော့မနက်ခွန်းနိုင်ကျော်မှာကျွန်ုပ်တို့အဖွဲ့တောင်ပြောင်းတောင်ကိုရောက်လာခဲ့ပါတ
ตอนนี้เราจะมาดูกันว่าเราจะทำอย่างไรถึงจะสามารถทำให้เราได้รับผลลัพธ์ที่ดีที่สุดในชีวิตของเราได้ไหมเราจะทำอย่างไรถึงจะสามารถทำให้เราได้รับผลลัพธ์ที่ดีที่สุดในชีวิตของเราได้ไหมเราจะทำอย่างไรถึงจะสามารถทำให้เราได้รับผลลัพธ์ที่ดีที่สุดในชีวิตของเราได้ไหมเราจะทำอย่างไรถึงจะสามารถทำให้เราได้รับผลลัพธ์ที่ดีที่สุดในชีวิตของเราได้ไหมเราจะทำอย่างไรถึงจะสามารถทำให้เราได้รับผลลัพธ์ที่ดีที่สุดในชีวิตของเราได้ไหมเราจะทำอย่างไรถึงจะสามารถทำให้เราได้รับผลล
အောက်ခံပေါင်းမီတိုကလေးတွေပဲဝတ်လို့လက်နောက်ပြန်ကျိုးတုပ်ပြီးမောက်ရအတင်းထားနေရက်ဆက်စွာအသက်ခံနိုင်ရတယ်အလောင်းနေရာရွှေရရနေအအေးတက်တေကြောင့်အယိုးကြကြမရှိသေးပဲနဲ့အသားရရရောင်းကိုင်းနေရနေပါတယ်ရမရန်ကြီးရရတော့လူတန်းကြောင်းနဲ့ထပြန်တော့ရွှေတွင်ပဲ့တင်ထက်လို့နေတယ်တဘောဘောနဲ့စူညံနေပါတော့တယ်မောက်ရအနေထားပြတော့ဘသူ့လောင်းလဲဆိုတာခွဲခြားလို့မရဘူးဒါပေမဲ့စခန်းကဝန်ထမ်းတွေရ သူတို့ရတဲ့ငယ်ချင်းရဲ့အောက်ခံပေါင်းပြီးတိုကလေးကိုကြည့်လို့ဘသူ့အလောင်းလဲလို့ခွဲခြားပြီးနိုင်ကြတယ်မနက်စင်တိုင်းမှာတော့စခန်းအုပ်စုထောင်ပိုင်းကြီးဦးအောင်မြင့်နဲ့ကော်တောင်မျိုးဝါအာနာပိုင်ဖွဲ့စည်းရေလျှောက်လာတယ်တပုံရချင်းတက်တေကံပြည့်စင်ရှာဝေးသိမ်းစီချင်းမြေပုံလေးရေးဆွဲခြင်းတွေကိုပြုလုပ်ပြီးရနောက်တော့အလောင်းတွေကိုပလက်လှန်စီရဲကမှာရမရန်ကြီးတွေဝုန်းကနေထပြန်ပြီးရနောက်တော့အသား
ကျွန်တော်ကိုအချိန်နဲ့မပေးဘူးရွှေရွယ်ပြီးတော့ရုပ်ပြဆင်းပြတဲ့ဖြစ်နေကြတယ်မတန်တက်ပုံနဲ့ရှာပြီးနောက်တော့လူကြီးတွေကမူလအနေထားတိုင်းကြံလေမောက်ခိုင်လို့လူကြီးတွေကိုတံပင်းရွာမနီးရဲ့အတွက်မိရှုတကြိုးစီချင်းမပြုတ်တော့ဘဲနဲ့တကန်းကိုခုတ်ပြီးတော့ပဲဖုံးလွှမ်းလို့တကြိုးလိုက်ကြပါတော့လေလက်ကိုနောက်ပြန်ထားတဲ့ကျိုးတွေကိုဖြတ်တယ်ဝန်ထမ်းပြတော့အမိတ်ပြန်တန်ကတော့ဖတ်က
ကျွန်တော်တို့ဖော်ရတော့ရှုပ်တဲ့ကိုပြန်ရောက်တဲ့အချိန်မှာတတိကံပစ္စည်းတွေကိုရှာဝေဖို့အတွက်ကတော့ကျွန်တော်တို့အတွက်မှာဖတ်ထားတယ်။ တေဆုံးသူတွေရဲ့အဝတ်စားတွေနဲ့ပလိုင်းတွေကိုတွေ့ရတာနဲ့တင်းစီလိုက်တယ်။တေဆုံးသူဝန်ထမ်းတွေကတော့လက်နက်ဆိုတာဓာတ်တော်တစ်ချောင်းတောင်မပါဘူး။လက်နက်ကဝန်ထမ်းနေလက်နက်မပါတဲ့အတွက်အနိုင်ကျင့်တာလည်းဖြစ်နိုင်တယ်။တက်ဖြတ်သွားတဲ့သူကတော့ဝန်ထမ်း၃ယောက်ကိုတီဟိုချန်အတွင်းမှာဖမ်းဆီးပြီးတော့တောင်ပြောင်ပေါ်ထိခေါ်ဆောင်လာတယ်ဆိုတာအနည်းဆုံးဒေါက်တာလက်နက်ကန်ဆောင်တဲ့သ
ပြီးတော့အာနာပါဖွဲ့စီပြီးလာတာကိုကြိုတင်တိရှိကြတဲ့အတွက်တစ်ဖက်ကတည်င်းပို့ကြတယ်။ဒါပေမဲ့ရေဖွဲ့ရတော့ဈေးရောင်ဥက္ကဋ္ဌနဲ့အတွင်ရေမှုရှာအိမ်ကောင်စိန်ကောင်နေပါမကျန်ဖန်စီအရေးယူပြီးတော့လူတက်မှုတည်တင်းတင်းချံအားပေးကူညီမှုတွေနဲ့ဆွေးချက်တင်လို့ကောက်တောင်ရဲစခန်းမှာအမှုဖွဲ့လက်တရားရုံးကိုတင်မာတော့တယ်။တရားခဏနေရောရုံးတင်ဆက်စီရောဝန်ထမ်းတောင်ရကိုတပ်ဖြတ်တင်နေရမ
ตัวเขาตีโคราโก้เล็บอุลจามิโยจำบาชินยาลายเอาใจใจเอ็ดว่าอพวันนี้ตัวยาวจีชูใจเฉยจำบาชินเสียก็ดามันไอซีมีเอาไว้ในวันนั้นตัวยาโก้เล็บยันจูตัวลูชัยนับไปจำยาวชูเรโก้อดีตจะโคลาไปแต่เพียงหลายใจเรื่องเพียงจะไปก็ต้องเดียวงาโรอันยันซงสวยจะเดินซีซีโล เดี๋ยวคันพี่รีก็รอทางด้านนั้นเสียสิทำอะไรไปดาวน์ชิดดูจีว่าลูจีเลี้ยงกูรอปมมาต้องยานิตที่อาจจะเสียลิขิตลูตัดเนี่ยมาอาเป็นกุญยมุแต่เดินเท่งเช่นทามุที่อาคันนี้ทับยืนลมยาวสีบุกุญยมุรีในทางจะคนนั้นเสียทำมาอับเจ็บไปเลยไปเรื่องมารอเอามุปีสองตัวไปลูสูยาเป็นแม่มาปีบ้าบุจำบ้านเชื่อสิอุกการอแล้วก็นุยตามมายารีจีว่ามาจันนิกเกอร์เอ็ดว่าแต่พนักงานกูชาวจีนตัวเป็นแม่ กูจะคุยว่าเด็กจะเสียเปล่าจ้าแต่เดี๋ยวอะไรเนี่ยจะโน้ตผู้ยามเนี่ยจีมันจะสั่งจะจีชูเกียร์ไปแต่เป็นแม่ย่าเจ๋งสิแล้วขี้อันนี้สั่งเลยเรนเด็กจะเสียเปล่าแล้วมันนั่นสูสีเปล่าจ้ารับจะโตจะโน้ตผู้พันซีไม่ใช่เก็บเอาเนี่ยจะลายยาวจริงเลยไม่เข้าไปเนี่ยไม่ลองมาลายจริงเลยเปล่าไปไปชูลูมิโอเจงอากาศกูเปล่าจ้าพันซีโดไม่ใช่ไหนเก็บเอาจีตาคันนี้จะโต โดนลังคีอะไรจ้าเนี่ยถ้าจ้าตัวเราประกาศจะเป็นได้เนี่ยการที่ตาเรามารอุบลีเล็กจังอ่ะโดนลงไหลเนี่ยจ้าพี่จ้าตัวเราเนี่ยอุบลีอยากพันสิเยี่ยวอยู่บ่คดได้อะไรใช่มารอเอ็นตาบุลูอภิบิสัญญาเชื่อเพื่อเลี้ยงมันช่องการได้บ่เดี๋ยวกูนึกสาวสุริสกาจังจะเนี่ยจะเชิงใช่มารอเดี๋ยวแค่เนี่ยพันสิน่าไม่รู้มีอะไรไหมจะโน้ตอย่าพูดว่ากันรอจะเป็นมากาส่งโชว์มุกันรอถ้ามันไปอยู่เต็มใจอย่าบ่เอาไหม
Zeno Dawan Tansan Lo Nesiro, Dimao Pianagiri, Delala Uzamaro Kodam Sakanga, the Denso de Kuizari. Eri the Densuaro, Dam Jambua, Luda Tarelo, Deda Campi, Bashuzga, Naliri, Samu Wenango, Zeno Go, the Dempiro, Zeno Porto Nangiri. Araja, Jacania Zenone, Samu Wenau, and Yodi, Tarke Zana by Matiai. Zenoga Bima Pianagiro, and Dia Kinlopeme. ก็ตามเสียงมาจากนิกเกอร์เซมูวันนั่งกูรอก็ตามอยู่วันจันทร์นั้นเองเจ็ดก่อนจะก่อนเส้นกุยมามันจะเช่นไรจังหวะนี้สั่งจูโน่ลงจันทร์เซมูวันนั่งกูรอก็ลงจิตที่มันไปอะไรนี่ยามาเปิดเส้นไปที่สองตัวเก็บไว้สังเกตหน้ามาทางหลังเกอร์เซมูวันนั่งยัดจะไปพิจารณาก่อนกางกางทั้งมาส่วนลุ่มยาวด้วยแต่ในตมารยาแต่ในตาอิจูมาอ่ะปอจะไปตัวเรื่องลุ่มยาวตัวจับจันทร์ อันนี้เดี๋ยวจีน่าจะคันดีกว่าพันสิ่งนั้นจะไม่ใช่หรอจะโน้บไปมั้งจ้าจะเป็นไหมอามาเนียลูโร่อะไรอย่างเนียลูเรียเนี่ยน่าบุกเขยันละไหมจะโน้บไปเลยซอสีสวานีเจ้าช่วยกุยยาเรตัวอัตตาอันเดียกินโลลูจะมาเขยันจะมาไหมมะกามูสุรากาสิกุยยาไม่ใช่บุสุรีสักกบองชิบไปไหมเนื้อสัตว์ที่ตายมาโร่สิกุยยาเชวงะเจวันลาลากาโร่จะโน้บยำยำยังกูจีบไหมจะโน้บกาโร่ เอาใจสีองค์ท่านสักครั้งนี้เสร็จสิ้นแล้วสิบยี่ปีก็รอเชื่อเป็นป้าได้เลี้ยงลูกเลยอาจจะเป็นเส้นสั่งลูกปีกไปเจ้าคนนั้นเองจะเลี้ยงสั่งลูกปีกไปสักครั้งวันจะมาเลยวันที่ป้าได้จีดลงเสียข้าอย่างจีดลงจำเจ้าใครมาสอนให้สั่งลูกปีกไปแต่สิ่งอื่นก็การยันสิเนี่ยต่อต้องยืนนี่เอาไม่สอนทุกคนจริงอาจต้องอยู่ในมารีเชื่อเป็นสูตรเวงอ่ะอาจจะการยันลูก จะการจีบผัวเรื่องก็รอสมมติสิ่งสิ่งสิ่งมันก็ยังเอ็นจิเนียร์อุ่นยาวยาเอ็งก็ได้เอามาพิจารณาไปลูกแต่ยังสอนให้สั่งลูกไปไหมเชื่อเป็นสูตรเวงจังเป็นจังการจีมาเรียงเป็นจีตเป็นอ่ะอาจจะสูตรเวงก็เกี่ยวกับนี่ไปเอรียงเป็นจีบอดจะไปพิจารณาเชื่อเป็นพิจารณาเลยพิจารณาไปยังเป็นจีอย่างสักการะวันก็อาศัยเข้าเลยจะมาพิจารณาจะฉันเล่าทางเก็บไปเดี๋ยวนี้มารอ ยังไปยัดเยี่ยมะจะโน้สักครั้งอันนี้น่าจะจ้างวันกันแต่จะจีอุทโธมาเชื่อเป็นน่าจะมูส้มเนี่ยเชื่อแต่จะจีอุซอทโธอันนี้เชื่อเป็นเชื่อจะมูมังเวนุกุโคโลสิวิลิลอดียังเป็นจีอุเชนเลมัวบ้าไปแก่พ่อวันนี้จะโน้ว่าสักครั้งอุซานซาเอียยังเป็นเซมบีไปเดินทางก็มาไม่จำเป็นเซมบีบ้าไปอะคุจันนี่ละเชื่อเป็นสุจวันนี้ยังเป็นจีประตูเข้าเยี่ยเลยแต่จะจีอุทโธมาเนี่ย เราจะเอาไปเข้ามาละสงสัยอยากจะนอนจ้าวันอยู่เลยเสียจะนอนมาเข้าเย็บเอาเสียยังเป็นจี้อาจิกยังเป็นจี้ลุงนั่งสาวจ้าวไหมแต่จะจีอุทมามาเข้าเย็บไปไหมเสียจะจีอุซ้อนจ้าวอยู่เลยเสียจะนอนแน่เพื่อยังเป็นจี้เข้าไปไหมไม่เป็นนั่นนอนลบไปบ้างจะไหนไม่สวยนอนกรอบไปเลยเสียจะไม่มาเช้าไปเลยอุซ้อนจ้าวจะนอนสักครั้งจ้าวันกันเจ้าหนึ่งในลู่อัดดอนอีกคนลบไปบ้างไหม คำยาใส่ใจจะไปเรื่อยๆเนาะนี่จะนอนไปยังเขาปะคำยารู้อพยพด้วยจะนอนตีแต่สาวเวลี่ดูแลเราไปบ้างไหมใช่ไหมล่ะแต่จะดาวเสียเย่วันนั้นไม่เลยอาจจะอยากใช้ข้าวเราแล้วสักครั้งอีจันตายาบอกด้วยเลยพับย้อนเสียชีเลยทีนี้นี่จะไปเอาเข้ามาเสียหรือว่าจะเล่นนัดเดียวเลยซีซันไปบ้างจะนอนจะไปเรียนมาที่อันไหนได้เลยแต่เขาก็รู้จักเลยก็ไม่เลยอุตส่าห์ทว่าหรือว่าจะเล่นนัดเดียวไปส่งชาไปไหม นับแต่จะจีอุทโธมาเนี่ยนับแต่ข้าวสารเชียบอุสมยนุพยาเข้าไปตายยาวเป็นสิโยอปายไม่เชียบไปโยจะไม่ใช่ว่าจีน่าจะเอาเตไปยังไม่ทีนี้เชียบอาลอดจะทุ่งเฮียนี่สิจะไปไหมก็มีรถจักรยานยนต์จ่ายเองแม่ก็เอาใจจะเล่าเนี่ยมันทำอะไรก็เชียบไปไม่ได้โอเควะเสียอะไรเนี่ยจะนอนเลยสักแค่นั้นมาสิเยอะมาตามเสียแต่คุยเรื่องจะเวทอะไรทั้งอ๋อรอไปเซ็นจ้า จู่ๆก็หายไปอ๋อแต่จะจีอุโสทรวงแล้วก็อันไหนไปมันก็ไหนมาแต่จะจีอุโสทรวงเอาโน้ไปยังไงชัวร์ก็รอยังใช่ลูกยังเป็นจีอุลวันเนี่ยไปไม่ได้แต่จะจีอุทโธมโน้ไปก็รอจะไม่ใช่จีน่าเอาเตะสั่งไล่ลูกนี่พะเล่าชื่อยังเป็นจีอาแล้วนี่เป็นจีเปี๊ยงจริงจวนจะมูชื่อจริงลูกยังกังจันนี่จ้ะยังนี่งานไหนมารอจะทว่าเราเป็นจีเอเชียไม่จันนี่สู้โจวเวนทางไปอ๋อ จะสีตัวเลยสู้โจรีในใจนิวโจเดนซีสันทาร์ในใจเลยไรเดี๋ยวพาไปแต่น้ำมาบ่บ่าว
ฉันเอาการดาวมาเชื่อใจอาไม่เปลี่ยนใจนอนหลับไปเลยยาเช้าไหนจะจมารอแต่จะจีอุทมาแต่จะจีอุโซทองนู่นเอาไปฉันเอาเนื้อทายาช่องงูเช้าไหนเด็กเขาไปกางสาวแต่จะจีอุโซทองงารออันนี้เทวโลต้องเดียวเย็นเลยเสียฉันเอาเราเชื่อกุศลกรรมในตัวเองฉันไล่จงอย่าไปพะตะโกนลงปุ่นไล่ไล่ในปลุกจิ้วมาไม่ได้มาเสมอฉันเอาเส้นจิ้วไหมกูเล่ามาปุ่นมาบุ๊บยา สิ่งกูขังไงท้าบ้าเจ้าจะลงไปรู้เอี้ยบจ้าบ้าจะนึกว่ากษัตริย์สิ่งกังกังลีบไปมาปูบ้านเนี่ยจะเชื่อมต่อตัวเลยไหมขมยาข้าโลเอเป็นหมอจะไปยอมมาจะไปเรื่อยๆไปเดียวบ้าเพื่อตีเลยตัวเราบ้ามันเชื่อผู้เสียจะนึกว่ากังสังสุรจะนึกว่าใครนับเชื่อไม่แน่ด้วยส่วนเรามาท้าเนี่ยอุปตันจะอุปตันจะได้จะเกี่ยงกังสังลงไปใครนะสักขันจะว่ากันจะนอกการเชื่อจะนอกการมัวไปเฉยเก๋ดาริท้า อากูขมยาวสีดำไหมอะไรเนี่ยก็เช่นจีเน่น้ำมันอยู่วันนี้เป็นมันในจากกูอีอู้อ่างแต่ปูไล่เด็กการทำยังกูรอปปาลีโลชินีปูปูอาจารย์ปกันเลยจะลองสานในอดูมาขวดเดทเทลุสิเน่เสียงยังก้าวยาวในทุ่นลารอยาอีทำมันซาซงจิตโซเน่เมฆาอาจจะขวดเทต้องมันในลาพองไปเปลี่ยนเอาดอกส่วนในมวยวีตัดจะจีอู้โซทวงกูใจเด็กเก๋อู้โซทวง ใส่ชาเลชาตาต่อขมยาโยกาที่จะขวดเทนี่เปล่าไปใช่ยังไอ้เจ้ากูชินุนี่ชอบอยู่ต่อใครนะที่จะข้าไปเจ้าวุ้ดเองขมยาไม่ชอบลูลาอุซอทัวจ้ากษัตริย์ใจยังสิจะนั่งกูอยากเสียเพียงเสียงยงโง่เล็บปูหลายเดียร์ขมยาจะนอนวังกับพี่เดียดามันนี่ละเลยงับพี่ขังอารมณ์กูเสียชีเอ๋เอ๋ปะไหมช่วยช่วยลูนามีปีวัดฉันเซ็งเซ็งสุรางับพี่กางทองลาลูลาไป จากเช่นอย่างเงี้ยพี่เอาสิพี่เอาอย่างมันต้องมีอากงไหนเนี่ยจะนอนที่สกายเอาดัดนี่จอยไปเลยขมยาไม่ไหมที่สี่อากงเนี่ยจะนอนจะมาเนี่ยจะเย็ดตาตาขมยาโยกับพี่เอาไหมเจ้าหลงว่าดาวไม่รู้เลยเชื่อมาเลยใช่จะนอนต้องเลยป่าไหมประเดี๋ยวนี้เช่นอากูประเดี๋ยวนี้กูสายเสียทำมุจิเต็งเวชิตาทารีลูกเวชสาสุรีสันหลังกลางเลยไปเลี้ยวเต็งสปีกีรับเชื่อไป สำหรับพี่เราสำหรับคันสัญญาจะมาวิจัยในเรื่องสปีดวงมาเชื่อไปเลยเช่นอาเป็นน่าจะในใจด้วยประเดี๋ยวนี้อารมณ์โง่จะสุดทำไมเนาะ